ဒီနေ့မှတင်ဆက်ပေးမှာတော့မောင်ညုံမိုင်းတန်လင်းရေးသားထားတဲ့ဗားတိုက်ပုံဥရကျော်နဲ့မကောင်းသူပဲကောင်းသူခဲဆိုတဲ့ဇာတ်လမ်းလေးပါဗျ။နေတဲ့နေမှာပဲဖြစ်ဖြစ်မျိုးတမျိုးမှာပဲဖြစ်ဖြစ်ရွာတရွာမှာပဲဖြစ်ဖြစ်လူတိုင်းကအောင်နှလုံးသားကြောက်ရွံ့ထိတ်လန့်ရတဲ့လူဆိုးလူသွမ်းလူရန်ကလူမိုက်ရာဆိုရင်တော့အနှဲငယ်တော့ရှိကြပါရဲ့။အခုလဲတန်ငါရွာလေးမှာတော့လူမိုက်တယောက်ကတောင်းချန်ဆိုးသွမ်းနေပါရဲ့။သူ့ရဲ့နာမည်ကငှက်ကြီးတော်အုံပေါ့တဲ့။အုံပေါ့ဆိုတာကတော့သူ့ရဲ့မူလနာမည်ပါ။သူကသုံးတော်မြန်လူမိုက်ဖြစ်ပြီးတော့လူပုံကအသားမင်းမင်းအယက်မင်းမင်းနဲ့ရင်အုပ်ကြကြနဲ့ခြေဆံကြီးလက်ဆံကြီးလူထွားကြီးပါ။အုံဒီအဆိုပဲဖြစ်ဖြစ်အချောက်ပဲဖြစ်ဖြစ်မြေကြီးမှာပြစ်ချလိုက်ပြီးလက်သေးနဲ့ထိုးလိုက်ရင်တော့အုံဒီကထချမ်းကွဲပါတယ်။အုတ်ခဲဆိုရင်တော့ဘာမှမပြောနိုင်ပါနဲ့တော့စိတ်မထင်ဘူးဆိုရင်တော့အစားအစားနေတဲ့နှတို့ကိုလည်းလဲလင်ချိုးတက်ပြစ်တက်ပါတယ်။သူရဲ့အသက်ကတော့40လောက်ရှိပြီးတော့နှခိုးမှုလဲရောက်မှုဓာခုံမှုနဲ့ထောင်ချင်ချင်ကြားခဲ့ဘူးပါတယ်။ထုံကထွက်လာရင်တော့ငှက်ကြီးတော်ဓာတ်တချောင်းကိုပြန်ရှာကင်ပြီးတော့တန်ငါလုတဲ့သူတွေငါးရွဲထိုင်တွေအရဲရောင်းတဲ့သူတွေထန်းရီဆိုင်တွေအားလုံးကိုဆက်ကြီးလူလူမိုက်ကြီးလူလူနဲ့တောင်းခံပါတယ်အရဲဆိုင်တွေဆိုရင်လည်းသူတောင်းတဲ့ပစံကိုပေးချင်တယ်အရဲကိုတော့မတိုက်ပါဘူးဒါပေမဲ့သူကအရဲပါတောက်ချင်ပါတယ်တခါတောက်ရင်တော့သုံးမလင်းလေးပလင်းတခါတလေကျရင်တော့ထိုင်ရန်ကနေမထတောက်တတ်ပါတယ်တောက်ပြီးရင်လည်းပစံတပြားမှမပေးပါဘူးအမီးတောင်းလို့မရဘူးဆိုရင်တော့ဆိုင်ပေါ်မှာရှိသမျှပစ္စည်းအကုန်လုံးကိုရိုက်ခွဲပြီးတော့ဆိုင်ရှင်ကိုလည်းပါနာရိုက်တတ်ပါတယ်။တကြီးကိုမတိုင်ဘူးလားဆိုတော့တကြီးတော်သူ့ကိုလှမ်းနေပါတယ်။ဘာကြောင့်လဲဆိုတော့တနေ့တနေ့ဓာချင်းကျင်းနေပါတယ်။မြို့ပေါ်ကတာဝန်ရှိသူတွေရောက်လာပြီးဆိုရင်တော့ငှက်ကြီးတော်အုံပေါတို့ကချက်ချင်းပဲကိုယောင်ဖြောက်ပြီးလစ်သွားတတ်ပါတယ်။ရဲဝင်တန်းနေပြန်သွားပြီးဆိုရင်တော့ချက်ချင်းပဲရောက်လာတတ်ပါတယ်။ပြီးရင်တော့သူ့ရဲ့ကြောင့်ဘသူကချုံတွန်းလို့တည်းစုံစမ်းပြီးတော့သိပြီးဆိုရင်တော့ရွာလေကလမ်းလေကောင်မှာကန်ကြောက်ရိုက်နှက်တတ်ပါတယ်တခါတော့ကလည်းရွာရဲ့လူမဆိုင်မွေသွင်းတဲ့နေရာမှာတော့အစိုးတော်မင်းသမီးနဲ့တွေ့ကြမယ်မကားရရင်ဆိုင်းဆရာရဲ့ကောင်းကိုဓာတ်နဲ့လေးစိတ်ခွဲပြစ်မယ်လို့ပြောတာကြောင့်နောက်ဆုံးမှကောက်ခွင့်ပေးရပါတယ်မင်းသမီးလေးကတော့ကြောက်လွန်းလွန်းမျက်ရည်တွေတောင်ပေါပေါကျနေပါတယ်ဟဲ့ကောင်လေးမင်းတို့တရွာလုံးတတိရှိတဲ့ကောင်ထွက်ခဲ့တဲ့ဓာတ်ချင်းရှင်ခုတ်မယ်ကွာငှက်ကြီးတော်အုံပါဟောကွာထွက်ခဲ့တဲ့ဟမ်မူလာပြီဆိုရင်တော့အခုလိုမျိုးအသက်လွတ်တွေပြောပြီးဆဲကျင်ရဆဲတတ်ပါရဲ့တခါတော့ကတော့ရွာဦးကျောင်းဆရာတော်ကမနေနိုင်တာကြောင့်အုံပေါက်ကိုဆုံးမပါရဲ့ဟဲ့တကားကြီးအသက်လည်းရနေပြီဒုက္ခလည်းကြုံခဲ့ရပူပြီကို့ဘဝကိုပြင်မာတော့တကားကြီးရဲ့ပြင်တော့ရောဘာထူးမှမလို့လဲဘုန်းကြီးဘုန်းကြီးနေရာမှာနေပါနေရာတကဝင်မပါစမ်းပါနဲ့ကျုပ်ကလူရောဘုန်းကြီးရောဂယူဆိုင်တာမဟုတ်ဘူးနော်အဲ့ဒီအချိန်ကစားပြီးရွာဦးကျောင်းဆရာတော်ကဘာမှမပြောပဲမြစ်တာပဲပို့နေပါရဲ့တလောကလည်းလင်းသေးသွားတဲ့မုတ်ဆိုးမှလည်းမကောင်းရင်ရဲ့အိမ်မော်ကိုညဘက်တက်တာကြောင့်မကောင်းရင်လန့်အောင်ပြီးပြေးရပါရဲ့ကံကောင်းခြင်းတော့ဒီနေ့မှတော့သူ့လိုလူမိုက်တယောက်ကရွာကိုရောက်လာပါရဲ့သူကလည်းဝရံပြေးလို့သိရပါရဲ့နာမည်ကကျိုးပြန်ငချိန်နဲ့ကျိုးတန်ကနေလွတ်သွားပြီးရဲစခန်းကနေထွက်ပြေးလာခဲ့သူလို့နောက်မှသိရပါရဲ့သူတို့နှစ်ယောက်ကတော့ရွာတော်များကဝတ်တိုးထမ်းရင်ဆိုင်မှာကြုံကြပါရဲ့ကျိုးပြန့်ငချင်ကထန်းရီတောင်းနေပြီးအဲ့ဒီမှာငှက်ကြီးတော်အုံဘောကဝင်လာပြီးတော့ထန်းဆန်ပိုင်ရှင်ထုံးဝကိုလှမ်းအော်ခေါ်လိုက်ပါတယ်။ဟေးထုံးဝထုံးဝကထန်းရီရောင်းနေတာကြောင့်အုံဘောရဲ့ခေါ်တံကိုမကြားပါဘူး။အဲ့ဒီချိန်မှာပဲမြူအိုးတွေပလင်းတွေနဲ့ကြည်တော့တွေကိုတရှည်နဲ့မှုရမ်းပစ်လိုက်တော့အလုံးကအပိုင်းစားအစိဖြစ်ကွဲကုန်ပါတယ်။ဟေးကောင်ထုံးဝငါခေါ်နေတာမကြားဘူးလားကွာ။ဗျာဆရာအုံဘောထုံးဝကတရှည်ကင်ပြီးမိုက်နေတဲ့အုံဘောကိုကြောက်တူးတုံလက်အုပ်ချီပြီးမောကြည့်လိုက်ပါရဲ့မင်းကငါခေါ်တာကိုဂယူးမဆိုင်ပဲအာခံတယ်လို့လှုပ်တာပါဟုတ်လားမဟုတ်ပါဘူးဗျာအကဲကွာထုံဝါရဲ့မျက်နှာကိုလက်သီးနဲ့ထိုးလိုက်ပါရဲ့အဲ့ဒီနောက်မှာတော့ခွေကျသွားတဲ့ထုံဝါရဲ့အင်ကြီးရင်ဘတ်တွေကိုဆွဲကြိမ်မာပြီးတော့ဟေးကောမင်းကဘာတွေအရေးကြီးနေလို့ငါခေါ်တာမကြားတာလဲဟိုဟိုအဲ့အဲ့တကထိုင်းတစ်ထက်မှာလို့ပါဗျာဘဲကောင်းလဲဟိုဟိုလူပါထုံးဝလက်ညိုးပြရာကိုကြည့်လိုက်တော့သူ့လိုဗလာမျိုးနဲ့လူတယောက်ကမျက်နှာမှာဓာခိုရာကန့်လန့်အမှားယူကြီးနဲ့ထန်းရည်တောင်မပြတ်ရှိနေပါရဲ့ဟေးအောင်ဒီကောင်ကိုတောက်ယူဆိုင်စာလိုလို့လားမင်းငှက်ကြီးတော်အုံပေါက်လာရင်ဘလို့ဂယူးဆိုက်ရမယ်ဆိုတာနားလေရတာနဲ့တောက်ရေးမပါတဲ့ကောင်ကမှဦးစားပေးချင်နေတာကဲကွာထန်းဒီလုံးလုံးရှိတဲ့လက်သီးမဲမဲကြီးကထန်းရည်ဆိုင်ပိုင်ရှင်ထုံးဝရဲ့မျက်နှာတဲတဲကိုကြားရောက်လာပြီးထုံးဝတယောက်ကတော့အောက်ကိုခွေလဲကျသွားပါရဲ့အဲ့ဒီမှာအုံပေါက်ကတခါမှမမြင်မှုတဲ့ထန်းရည်တောင်းနေတဲ့လူစင်းရှိရကိုသွားပြီးတော့ဟေးအောင်
मैंने मैं बतूले अच्छे मैं यहाँ भेने डालेंगे अच्छे मैं लो बाबा आलू ले गोलू हाँ ढीलू लागू है यहाँ हे अंग अच्छे हे यहाँ ठीने दे यो माँ तो नो मैं मैं जी रहा हूँ बाउ सुरा हे यहाँ मैं मचा बुला यहाँ ऐ आप बेगाने को अच्छे इंगाले टको मखें ठंडी दाव मबिया बने पमा मखें प्या मिलाई पारे अनिमा शीरे अदाव तुम्हारी आलूंगा लुमाई लुजे ने यो सोंजा भी पावरी फिमले सोबे जिन्दे ठेठे शीने रो मावे एरा घा क्वा गई वा ओंबा का अरे लो प्यो बिरो लेठे का अंगा जीरा उठाने अच्छे ये गाँव को खोचा ले पारे अच्छे इंगाले तावले सा ठंडी ने ओंबा ये मेना को लंबे बिरो हैं प्या मारो ढागा इने लगो चिराने खलाई रो ढागा लुन दो पारे अरे नो मारो अच्छे इंगा ओंबा को ने ओ बिरो ने यो दा चाले जा ठंडी जाएंगा अदाव तुम्हारी ले लंबी पीजा पारे ชีเดียวมันจะเวรีเนี่ยเขาเนี่ยเลยลุ้นเสียงจูบไปกูมาเองเงี้ยเช่นเหี้ยปงเจงก็มีมาเล่าไว้ตัวมาปงเจงเจ้าองค์บ่อยยังมีนารีมาเราอพูดดีอยู่ท่าละไปองค์บ่อยก็เลยเดชิโกอยากเข้าไปเดชิโกแล้งเข้ามาเราเงี้ยเช่นสุรีดูยังไหวเชี่ยพมูกาองค์บ่อยยังแนนุโกที่วิโรเอ็งเงี้ยสุองค์บ่อยก็คุยเจ้าตัวไปเอริมันเงี้ยเช่นก็เงี้ยจีรังด่ากูเกาอยู่วิโรองค์บ่อยยังเบบเบบ้านเนี่ยยังเบบ้ากูท่าตัวเนี่ยเนี่ยเช่นมองเลยดูดี
ငါကြီးတော့အုံမော်လေရဲ့တန်းကြမှာတော့ရွာကနေပျောက်သွားပါတယ်တချို့တွေကတနေ့ရမှာတန်းရောင်ကိုဆေးသွားကူတယ်လို့ထင်ကြီးပြပါတယ်တချို့ကတော့သူ့ရဲ့နိုင်သူပေါ်လာတာကြောင့်အပြီးပိုင်ထွက်သွားတယ်လို့ဝေဖန်သုံးသက်ပါတယ်ရွာသူရွာသားခုနှစ်ရဲ့သားသမီးတွေကတော့ကောင်းကျိုးမပေးတဲ့လူစုလူမိုက်တယောက်ရွာကပျောက်သွားတာကိုပြောလို့မဆုံးပါဘူးအဲဒီလိုနဲ့နှစ်ပတ်လောက်ကြာတဲ့အခါမှာတော့ကလာဝဲเจ้ามาလူ
တယ်အလုံးကတော့လူမိုက်ငှက်ကြီးတော်အောင်မောက်ဖြစ်ပါစေလို့ဆုတောင်းနေပါတယ်တိတိချာချာကြည့်လိုက်တော့လူတီရဲ့မျက်နှာပေါ်မှာကန့်လန့်ပြတ်ဓာတ်ဒဏ်ရာအမာရုံဟောင်းကြီးနဲ့ဒဏ်ရာအသေးကတော့သူ့ရဲ့ရင်ဝါမှာဓာတ်ထိုးရလို့အပေါက်ပွားကြီးတစ်ချက်ပါထုံမောင်တို့လူစုမှတ်မိလိုက်ပါတယ်ဒါအောင်မောက်ရဲ့အလောင်းမဟုတ်ပါဘူးအောင်မောက်ရဲ့ဘာကိုဓာတ်နဲ့မှုံသွားတဲ့ငချိန်ဆိုတဲ့သူရဲ့အလောင်းပါနောက်ထပ်တလားလောက်ကြာတဲ့အခါမှာတော့ရွာကလူတယောက်ရောက်လာခဲ့ပါတယ်။သူကတော့တရော်လုံးတင်းနေလုံးကပိုးသားတဲ့မြစ်တာကိုခံယူရင်းနဲ့တက်ဆိုးရှိလာတဲ့လူမိုက်ငှက်ကြီးတော်အုံမောက်ပါ။ငှက်ကြီးတော်အုံမောက်ရွာကိုပြန်ရောက်လာတော့အလုံးကဖိမိတ်တုံနေပါတယ်။သူကအရင်ကတည်းကပိုဆိုးလာပြီးတော့အရင်ကတည်းကလည်းတောင်းကျန်နှိမ့်ဆက်လာပါတယ်။မူလာပြီဆိုရင်တော့ငါအကြောင်းတီးကြပြီလားလို့ကြုံရတတ်ပါတယ်။တချို့တွေကကျိုးပြန်ဝရမ်းပြေးငချင်းကိုသူပဲတက်တာလို့ဝေဖန်ပြောဆိုကြပါတယ်။ဒီနေ့မှတော့ရွာထိပ်ကထန်းရင်ဆိုင်မှာလူတယောက်ထန်းရင်မူပြီးကနေပါတယ်။အဲဒီလူကတော့အသက်60ကျော်90လောက်ရှိတဲ့အဖိုးကြီးတယောက်ပါ။သပင်ရှည်ဖားလာနဲ့တိုက်ပုံအဖြူညင်ညစ်ထေထေရင်ခွေနဲ့ရင်မက်မှာတော့အင်းစမခွက်တွေပါပါတယ်။နှကံမွေးကဖြူကုတ်ကုတ်ထန်းရင်မြုပ်တွေပေးချန်နေပြီးပစိုးပင်ပေါအောင်နာခွက်ကိုလက်နဲ့မပြီးမြို့ကိုမြှောက်ပြီးတော့တချင်းကိုဟန်ပါပါမှန်ပါပါဆိုနေပါရဲ့။တောင်းနေတဲ့အရဲသမားတွေကလည်းအလွန်ကိုပျော်ကြပါရဲ့။ဟာအဘကျော်ပါဗျာတငုံလောက်တောက်လိုက်ပါအောင်ရတယ်ရတယ်တောက်မဲကွဲတောက်မဲဗျအဖိုးကြီးကတောက်လိုက်ပြီးရင်တချင်းကိုပြန်ဆိုလိုက်နေဖြစ်နေပါလေရွာသားတွေကအရင်တိုက်လိုက်အဖိုးကြီးကတချင်းဆိုပြီးကားလိုက်နေပျော်နေတော့မှပဲထန်းရင်ဆိုင်ရှိရာကိုလူတယောက်ရောက်လာပါတယ်သူ့ကိုမြင်တော့စောစောကဝိုင်းစုံလက်ခုပ်တီးနေတဲ့သူတွေကတောက်လက်ဆောက်ကိုတင်ပြီးတော့အဖိုးကြီးရဲ့နဘေးကနေတုတ်ချေတင်ပြေးကြပါတယ်အဖိုးကြီးကတော့မြူအိုးကိုကင်မြှောက်ပြီးကားလိုကောင်းနေတော့မှအဘအဘပြုတ်ပါထန်းရည်ရောင်းတဲ့သူထုံဝါကအဖိုးကြီးကိုလမ်းခေါ်ပါရဲ့ပြီးတော့အဖိုးကြီးရဲ့နားကိုလာလိုက်ပြီးတော့အဘဟေးအဘအမြန်ပြန်တော့ပါရဲ့ဟာဘာဖြစ်လို့လဲကွာကားလို့ကောင်းနေတော့မဲဟိုဟိုမှာဟိုကောင်လာနေပြီအဘရဲ့ပြန်မာတော့ဘသူမို့တော့ကွာငှက်ကြီးတော်အုံးပါဟုတ်ပါရဲ့ငှက်ကြီးတော်အုံးပါဒီကောင်ကဘာကောင်တော့ဟာနေမကြီးထောင်းမြန်လူမိုက်လူဆိုးအဘရဲ့အော်ကျော်လန်ကောင်အောင်ဗျအသက်ကြီးတာငယ်တာဘုံကြီးရဟန်းဘာမှအလေးစားတာမဟုတ်ဘူးမျက်စိနှောင်ရင်ဒုက္ခပေးတာအဘရဲ့ပြန်မာတော့နော်ဟေးဟာမပြန်ဘူးကွာငါပတ်စံနဲ့ငါတော့ပြီးကတာကွာဘသူမှလည်းစဲနေရန်လုံနေတာမဟုတ်ဘူးထုံးွားကလည်းဘလို့မှပြောလို့မရတဲ့အဆုံးမှာတော့အဖိုးကြီးကိုပြစ်ထားပြီးတော့ငှက်ကြီးတော်လူမိုက်ကိုရိုရိုတေတေခရီးဥကျိုပြုတ်ပြီးနေရာချပေးလိုက်ပါတယ်ဟေးအောင်ထုံးွားခမ ्यास ဆရာအောင်ဟိုအဖိုးကြီးကဘယ်ရလဲမသိပါဘူးဆရာအောင်တော့ပြီးကနေတာကြာပါပြီ။နာညီပြီးမျက်စိနောက်လိုက်တာကွာ။
အဲ့ဒီစကားကြောင့် ထွန်းဝါက အဖိုးကြီးတို့ အလွန်ကိုစိုးရိမ်သွားပြီးတော့ ရှင်ထဲမှာထိတ်သွားပါတယ် အဖိုးကြီး ငကြီးတော်အုံပေါက်က မျက်စိနောက်တာကြောင့် လှမ်းပြီးအော်လိုက်ပါတယ် အဖိုးကြီးကတော့ တချင်းဆိုမပြတ်ပါဘူး အဖိုးကြီး အုံပေါက်ကခုံကိုလဝါနဲ့ရိုက်ပြီးတော့ ထက်အော်လိုက်ပါတယ် ဒါပေမဲ့အဖိုးကြီးကဂရုမစိုက်ပဲ မြူအိုးကိုမောတော့လိုက် တချင်းဆိုပြီးကားလိုက်နေပါ အဲ့ဒီမှာအုံပေါက်ကနေရာကနေဝန်ကနေထလာပြီးတော့ အဖိုးကြီးကိုဆွဲမွေ့ပြီး အဖိုးကြီးကိုဆွဲပွေ့မွေ့ရမ်းပြစ်လိုက်ပါတယ် သူ့ဘာသာထမ်းရင်တောက်ပြီးပျော်ပျော်ပါပါကနေတဲ့အဖိုးကြီးက အုံပေါက်ရဲ့မွေ့ရာကြောင့် အဝေးကိုလွှင့်ကျသွားပြီး မြူအိုးတစ်ချားလူတစ်ချားဖြစ်သွားပါတယ် ဟေးတငယ် မင်းဘာလုပ်လိုက်တာလဲကွာ လွှင့်ပြစ်လိုက်တာလေ နားကိုညင်းနေတာပဲဗျာ တော်အခုထွက်သွား နေပါဦးကွာ ငါပတ်စံနဲ့ငါတောက်ပြီးတော့ ငါဘာသာကနေတာ မင်းပတ်စံနဲ့တောက်ပြီးမင်းကိုဆဲနေလို့လားဟမ် အမ ခမရကကြုတ်ကုန်များပြန်ပြောလို့ ခမရကြုတ်เจ้าမကြားဘူးနဲ့တူတယ်နော် သွားဆိုသွားဗျာ အဲ့ဒီမှာအဖိုးကြီးကသူ့ရဲ့လွယ်ကိုကောက်လှဲလိုက်ပြီးတော့ အုံပေါက်နဲ့မျက်နှာချင်းဆိုင်လိုက်ပါတယ် အုံပေါက်ဆိုတာမင်းလား ဟုတ်တယ် ခမရသိတယ်မဟုတ်လား အုံပေါက် အုံပေါက်ဆိုတာကုန်းကောက်ဆရာမရှိလို့ ပုံပြောက်နေတဲ့ကောင်းမကွာ တုံးခေါက်တန်ကြရင်ထွက်ပြေးတဲ့ ခွေးလေးကြိုးပါကွာ အဲ့ဒီလိုပြောလိုက်တော့အုံပေါက်ကဒေါသတွေထွက်သွားပြီးတော့ အဖိုးကြီးရဲ့မျက်နှာကိုလက်ဝါးနဲ့ရိုက်ချလိုက်ပါတယ် အဲ့ဒီမှာအဖိုးကြီးကလည်းသူ့ရဲ့ညာလက်ဝါးနဲ့ဖြတ်ခနဲလှမ်းကပြီးတော့ အုံမောရဲ့လက်ကိုလိမ်ပြီးနောက်ကနေစောင့်ခံလိုက်ပါတယ် အဲ့ဒီမှာအုံပေါက်လည်းရက်ပလင်းတွေဘုံကိုမှောက်ကြသွားပြီးတော့ပလင်းတွေရောထန်းရည်တွေရောအမီးတွေရောအကုန်မှောက်ကုန်ပါတယ် အုံပေါက်လည်းဓားကိုချက်ချင်းကောက်ကင်လိုက်ပြီးတော့လက်ပြန်ပိုင်းတွက်လိုက်ပါတယ် အဖိုးကြီးကလည်းကြက်တက်တကောင်လိုနောက်ပြန်ခုန်လိုက်ပြီးအုံမောရဲ့ဓားချက်တွေကိုရှောင်နေပါတယ် ရံဖြစ်တန်ကြတာကြောင့် ထမ်းမင်တက်တဲ့သူတွေခရီးသွားတွေနဲ့ တောင်ရပြန်လာတဲ့သူတွေကပုံရှိုးွယ်ရှိုးချောင်းပြီးတော့အခြေအနေကိုကြည့်ကြပါတယ် ဓားချက်ပေါင်းများစွာနဲ့ခုန်နေပေမဲ့အယူးလိုလိုအမူးလိုလိုအဖိုးကြီးကိုတော့တစ်ချက်မှမထိပါဘူး ဒေါသတကြီးနဲ့လိုက်ခုတ်လေးကြာလာတော့အုံမောက်ကချွေးသီးချွေးပေါက်တွေနဲ့မောဟိုက်လာပြီးတော့ရှာထွက်လာပါတယ် ဟေးကောင်အုံမောက် ဒီနေ့နေဝင်အောင်ခုတ်လေမင်းငါကိုထိမှာမဟုတ်ဘူးကွာမင်းနဲ့ငါလောင်းကြီးစားကြီးပြိုက်မယ်ကွာမင်းရှုံးရင်မင်းဒီဝင်းကြီးငါထွက်သွားငါရှုံးရင်ငါဒီကနေထွက်သွားမယ်ဘယ်နဲ့လဲအုံပေါက်ကတော့သူ့ရဲ့ချက်တရားလောက်ရှိတဲ့ဓားချက်တွေကိုဂျုံးပြစ်ပြီးရှောင်နေပြီးတော့သူ့ကိုတေရောတော်တော်လုံနေတဲ့လူထိုးဆန်းတရားအူကြီးကိုကြည့်ပြီးတော့အံဩကျင်တယ်လို့ဖြစ်လာပါတယ်ဟာခင်ဗျားကဘလို့ပြန်ရင်
Shone luga di yoga tadwaje. Say na biha lome. Jeb jain tau luga ro, ombauga batu goma kiuma sai bau. Eri poji movie soma, lebengo nyedabi, tami ma shadane dezo tobi ro kazen tinaime. Eri lo jaywan tabare. Hey gong tonga. Kimya ba. Main sai ma shidimya, jebling a go dancy lewa. Kimya? Gongja zego nga shimame, dimaji. Eri lo biobiro. Pojiga tuye luego ton chalido, Muisa guriga puigene chalabai. Erima tomale, Jebelinigo dancy be chapi labare. Quene domala, Beline momala. Belinaibe domela. Ke, dazu same. A jinzo omboga che yeblin de longo gogamido, mochalabare. Belinda wagono, Pesagane pugne ovido, nalibare. Erima pojiga, Jebelin de blingo gainabido. Belingo myobi de gogo ne mocha lai do de belin lon pyaung naw ba de. Thongwa ga raw jin ni bi a yan an aw daw ba de. Ai ma ong paw ga le a ja ma khan belin lai lai bi mo lai do a phu ji ga ji bi pyaung ni ba de. Taw le bya, khmya le yauk ni bi. Ya de, ya de. Taw me, taw me. Yi taw da mya kwa. Ba bya. Ji lu pyaw da ba. Ai da ne ong paw ga Pujiye shiga ye bling alungu nanai do. Che ye ma che ye sisi ba. Ke, tau bia, jare. Ei ma pujiga, ye bling nalungu gaimi do. Basa ma di bi de kwe kwe ne tau cha lai da. Desa ma ma che ma u. U bau ka ro nene piung na ba re. Ei na ma ra du le ye de lungu. Ma ne gu ang mo ni ya bi. A pujiga ro jen ne nalungu gaimi do. Ma bling miao pi mo cha lai ba re. Pui. Shiga le sa di ha. Mainly yao bi yao. Jo, xiong bi ba bi poji ye. Ong bao ga de ke ro lu ba ba.
ยังกูสบายมาตลอดเปล่าอพูจีก็รอหาเปลี่ยนส่วนอุรีพิจารณาตลอดสิแล้วไปมูแล้วไปสบายรอปีรอมาตัวก็ไปเลี้ยงแม่ลูกจะท้าบ่ายช่วงเบบีแล้วกว่าเสียดาวเดนี่ยามาไปช่วงเบียบยาเนี่ยเป็นลุงยามไหมฮ่าฮ่าฮ่าเฮียงาก็มาว่าได้บุกว่าเป็นแม่ยังยิบเลยอันนี้เราพิจารณาองค์พ่อเยี่ยสิกาเย็นนั่งลงก็สวยอยู่ไปจะเชิญดูมองอะไรเปล่ามาเลยองค์พ่อก็รอ อพูจิโกจีบีโร่ลงว่ากูอันอ่อนนี่ไปเกี่ยวไม่เนี่ยงานเนี่ยเป็นช้าจ้าไม่กว่าอพูจิก็เดินเดียร์เนี่ยท่าไรไปองค์บอกก็รออย่างเนเน่เวต้าท่าราเจ้าใจหนาวไม่ใหญ่มาวแต่เลี้ยงกูยาวเด็กขามารออพูจิก็กระร้องใจไรไปช่วยกูไม่ยอมนี่ก็รอป้องนั่นพ่อมาทุบผมอภิบาลไอ้หนามารอตุรุนี่เอาก็จริงงานเดือบประคองยังไกลไรไปรอเกี่ยวซาได้รอองค์บอกก็อพูจิโกสวยอยู่ไปรอ ไก่บ้าเลยไปมีจีก็จะมารอและทอบีจงยันพี่เลยไปนายว่าเราจะมารอองค์บอกก็ไก่ไงมีเป้าแข่งยานะมีมีมาจะพงมงเดียพี่นี่ไปอพูจีเลยเป็นคนยึดตัวจูซาเลยมารองั้นสิ่งอพยพยานตัวพี่นี่ไปตัวก็ไปคุยด้วยกันเรื่องพี่แข่งยานตัวพี่นี่ไปตัวยังจะกูลงอารอตัวเดินเย็นเนี่ยปมไปแข่งยานเลยเนี่ยน่าเจนี่ไปทุ่มบอกก็รอมองก็เลยมองลงนี่ไปรอชาก็เลยทุ่นนี่ไป วันนี้จีนี่เดือดร้อนกันเลยปุ๊บปุ๊บวิโรมีอะไรไปเนี่ยสมมาเราเฉยนี่ไม่เห็นแม่ตีเลยดอกองค์บอกก็ใส่เนื้อกูเปลี่ยนตัวไปดอกตัวเองพอไปดอกขันจีจังทากูชิวไปดอกเปลี่ยนกูเปลี่ยนชุดละไปฮะไม่อะทากันมาละกว่าที่มาพูดจีโจเสียกูเคยไปดอกโจรอดาวลาสวนเนี่ยโจกูมองทบูโจซาเลยเทมาขมยากระดูดีอะลูกเอ๋ยบ่ะปัจจุบันลูกก็รอกล้าไว้จังมาปอลล์ปอดาวี ขมยาเลยตู้น่ากูตะขาเลยไหลไปอยู่บ่ะเสียใจเลยท่าเจ้าก็ยิ่งเป็นมวยอย่างพี่นี่ท่าเจ้าจีนี่เดือดรีก้าพูดจีด้วยสุยนี่ไปท่าเจ้าดีก็เลยมีลุงนี่ไปรอพูดจีก็ช่างเด่นคงร้อนนี่อาการนี่ชีพยานเนี่ยเดือดรีก็กอบไปรอองค์พ่อยังมีนาคูไปเลยไปเมื่อสิ่งเดียวกูเดือดรีวันตัวละเจ้าท่ากูยังเดินไล่เขาในรูมาไปพูดจีก็น่าจะก้อนนี่ล้วงกันในคงเว้นไปรอแล้วมองยังเจ้าเนี่ยเลี้ยงเจ้ากูไกลเลยรอองค์พ่อก็พิจารณาพิจาร
ဟုတ်ကဲ့ပါ။ ထုံးဝါက တကြီးကို ပြေးခေါ်လိုက်တော့ မကြခင်မှာပဲ ရိုင်းမူးစိန်ခေါင်းနေပါဝင် ရောက်ချလာပြီးတော့ မြေပြင်မှာ မေးမျောနေတဲ့ ငှက်ကြီးတော်အုံမောင်းရဲ့ အဖြစ်ကို အံ့ဩသွားပါတယ်။ တကြီး ခမရပါကြီး ဒီကောင်ကို မြို့ကပ်ကို ပို့လိုက်။ ဘာဖြစ်လို့လဲပါကြီး ဒီကောင် ကျိုးပြန်ငချိန်ကို တက်ခဲ့တယ်လို့ စောစောကပဲ ဟောရီလူရဲ့ချီမှာ ပြောပြီးသွားပြီ။ အဲ့ဒါတက်တယ်ပဲ။ ဒီကောင်က စိုးလုံးနဲ့ နာမည်ကြီးတယ်လို့ ဆိုလို့ လာတွေ့တာ။ ယဟန် ယဟန်မမသိ လူကြီးမမသိ မိမသာအနှဲ့တဲ့သူမှလည်းမသိ ဥပရိမမသိတဲ့ကောင်ကို စုံမခွင့်ရလိုက်တာ ကျေနဲ့တယ်ဗျာ။ အဘ ဘာတော့ကွယ် ဒီကောင်နိုးလာရင် စိုးမအဘရဲ့ ခေါ်ပြီးထမ်းသွားစမ်းပါကွာ ကျိုးတို့စရာတော့မလိုဘူး ဒီကောင်တနေကုန်မေ့နေလိမ့်မယ်။ ဒီမှာတကြီး ရဲစခန်းရောက်ပြီဆိုရင်တော့ အကျောဖွင့်စရာတယောက်ရှာပြီး မိကျောနှစ်နေရာပြန်ဖွင့်ပေးလို့ပြောလိုက်။ ဘာဖြစ်လို့လဲအဘရဲ့ မိကျောပြန်မဖွင့်မရှင် ဒီကောင်ကတနေလုံးလူသေးကြီးလို့ဖြစ်နေမှာကွာ ဘာမှမကြောက်နဲ့။ အဲ့ဒီလိုပြောလိုက်တော့မှ ရိုင်းမူးတွေကဝမ်းသာသွားပြီးတော့ လူရမယ်ရကျုံးနေတုပ်ပြီး မခေါ်သွားပါတယ်။ လူအကြီးကတော့ဝမ်းသာလို့မဆုံးပါဘူး။ ဘာကြီးခမ ဟို ဘာကြီးရဲ့နာမည်ဘယ်လိုခေါ်လဲခမ မသိချင်ပါနဲ့ကွာ ဟိုနေရက်ကရောခမ မသိချင်ပါနဲ့ကွယ် ကျုပ်ကနေရာအတီတကျမရှိဘူး ရှောက်ပြီးသွားနေတာ။ ဘာကြီးခမ ခမတို့ရင်မှာဈေးတွေရှိလား ဟိုဘက်ရောင်မှာရှိပါတယ်ဘာကြီး ဒီမှာတော့မရှိပါဘူးဗျ ကျုပ်9000ပြည့်ဈေးတွေတဲချင်းနေဗျ လုပ်ပါဘာကြီးလုပ်ပါ ဘယ်တော့လုပ်ချင်လဲ ကျုပ်ပတ်စံဆိုရင်ပြန်လာခဲ့မယ်။ ကျွန်တော်တို့စိုက်ပြီးကုန်ကြခံပါမယ်ဘာကြီးရယ်။ ကဲဝမ်းသာပါတယ်ဗျာနော်အားလုံးပဲ။ ရက်တဲ့ကြငါတင်တင်းနေငါကြောင်စားကျန်နေငါမှဖျားမမယ်တဲ့။ အခုတို့ဒူးစရိုက်တွေနဲ့ ဘဝကိုအဆုံးမသက်စေနဲ့ကွယ်။ ယတနာသုံးပါးမြဲကြ ပြမစူတရားကိုလက်ကင်ထားကြကွယ်။ စီစီလုံးလုံးရဲရဲဝုံဝုံရှိကြ ဗုဒ္ဓသာသနာရောင်းဝါနေလို့လင်းတော့မယ်ကွယ်။ ခေကတော့မကောင်းသူပဲကောင်းသူငယ်ခေ ကဲကဲကဲ အားလုံးပြန်ကြတော့ကွယ်။ အဘ ကျွန်တော်တို့အိမ်ကိုဝင်ခဲ့ပါအောင်အဘရယ်။ ကြည်သေးတာပေါ့ကွာ တွားကြ အားလုံးကတော့လူတို့လူဆန်အဖိုးကြီးကိုကြည်ပြီးတော့ကျေးဇူးတင်တဲ့မျက်လုံးတွေနဲ့အယုဒေပေးလိုက်ကြပါရယ်။
Along Bianware Kamaro, Tany Zema Pujine Tomabe Jangibare. Aba Paro Mount Tomae. Aba Wujino, Anolum Somubia. Aha Bamia Anoludo Mount Tomae. Abaga, ye Chalunjo daughter, Paluma Murale. Oh, Daga Horiga, Bisi Jamagua. Edilu Biobiro, Bazanjaga, let the silo chile, Bisi Tugo, Tobiabare. Ena Baleba. A year movie, same ye gua. Da aning has a egre milo corre. A year dalo montaye. Bedo mamma mubu gua. Who the launed on my pinna ubaye. A baga a yego ye ye nebbio be downida. Ha ha ha. Minga dele nedegome. Daga naye city lo me gua. Jinzin bo gua, jinzin, jinzin. Piame, piame. Dajon tinny rabe osa. Hey, Toma. Ma daga, ludo deo be gua. Mainly Magamu Longangani, Chuchin, Demi Gue. Gay, Lugli. A year 10 years, my young nid old Gue. Piaba, Genoa Tamaluye, Behane Timisayamal, hit by it. See yon sagua, Sansi Yonsa. Yo, Hori Sebiazigo, Santa. See yon sa, Mountain Waye, Minded the Timmy Mangesiau. A digagaro, Genana Domale, Mamineno. Gudu Gamule, a mere bu Gue. Gay, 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 about Dome. Aba. Pardon, Gue. General Baduma, Mabioba, Paye. Bazagale, not home, Mame. General Gribi, Bare. Baye Nemeli, Pioga, no ba. Ge, Tazulem Matagua. Naye Nemega, Yajo. Padaibo, Uyajo, de. Pia? Nankamaro, Utumaga. Yes, I longango, Sumi. Uyajo, Pioga, that young longango, Logangero. Majagi, Mabe, Siba, Pieton, Lagabai. At the Guze Jore, Yuma. ตัวเนี่ยจะน้องส่งเนี่ยเข้ามาหรอป้าได้บอกอุยาจอบไปทักกันเลยสิบห้าสิบหกหรอเมื่อจูเน่ตัวเย่เลยไปมาสวยท่าเสียบ้าโอเคป้าพี่ทีนี้มาที่สับปีกีร่าหรอสายดูมองยูมาอินตันเลยยี่ตาทารีป้าได้บอกอุยาจอบมาเก่าดูไปเก่าดูไปสุดเลยสแลงกูติสับปีกีร่าพี่ป้าเลยพี่ทีนี้มาติสับปีมาหรอมองยูมาอินตันเลยยี่ตาทารีตัวพี่นั้นไม่หัวเสียสุดเลยสแลงกูติสับปีมาพี่ป้าเลยพี่ ตัวเนี่ยไม่ก็ทุกเลยเดแต่ช่วงนี้ก็ตัวก็ตีว่าเป็นทุกเลยลูกเข้าไปเลยแต่ช่วงนี้ก็เช่นเดิมทุกเลยเดโอ้ตอนนี้นี่ว่าผมก็เจออย่างพอลูกตัวก็ตีว่าเป็นทุกเลยลูกเข้าอย่างไรมีมีข้อหนึ่งมาเสียอีข้อหนึ่งก็เนี่ยเป็นมีเสียงลาลูกอย่างถ้าส่วนนี้เปล่าเช่นเดิมทุกเลยลูกเข้าอะไรอยู่ฮะถ้าดีลูกสิเดียวตัวเป็นสกัดเทรดเปลี่ยนสกัดหรืออารมณ์ก็ นั่นไม่รู้ก็แต่มีพี่นี่ทำไปตัวเองนึกว่าจะจังตีส่งตัวให้ตัวกันเลยต้องยอมชีวุเลยเปล่าเอร่าจังตัวก็เช่นเดิมทุกเลยลูกคอร่านี่บอกว่าตัวเปล่าละก็แต่ก็ยังไม่รู้ละเปล่าแม่เนี่ยเสียอีก้าวหน้าเลยแม่หน้าเว้สู้ละเลยแม่หน้าเว้เปล่าสู้มีอะไรเปล่าไปส่วนนั่นเลยเปล่าเลยแต่ช่างลูกไม่ยาวไม่ยอมรู้จะด้วยเนาะจะคุกคุกพี่ทำไปเปล่าเสียงยูกูจะน้องตัวเนี่ยจุยบีบ้าไหมนี่บอกว่าจะกูอยู่ตัวก็ด้วย ห้องมาเปล่ามาละถ้าเราไม่เปล่าได้ผู้เปล่าแต่แกรู้ห้องแกเปล่าไงโอ้ยยังจะยังไม่ยังจะนี่บ่เปล่าแต่การเราเสียหนูเอ๋ไปไหมตัวเองจะงูรู้กูจะจีเทงอายุกูจะจีเอ็ดดีไม่สวยดีเนี่ยลูกจะชอบเทงอันนี้ที่สุดท้าวเลยตัวเลี้ยงยังงูอ่ะยังต้องมาบ่ไม่มาสิบีรอคลีดยาวมาไม่สิบ่าววันวันก้าวหน้าจะยังกูเสียไม่ต้องเขยบีรอแต่นี่มาเราเอ็งยังชนะยังต้องไปแต่เป็นเอามามูเล่เอ็บอยู่ตัวยากันเลยนี่วันนี้ลูกก็ต้องนี่ไปเลยลู
ทีนี้เขาเนี่ยต้องแยกทาร์บิโร่แต่จู่ๆเมื่อตีนี้มาเขาก็พูดเลยด้วยเอเจก้าไว้มีจีบอะไรไม่มาลูกเด็ดดูมาสิงอะไรเจ้าจ้าตาลูกเดียร์ลองหัวจีบิโร่ตัวมาบ้าเลยเขียบอาเซลูซิงโก้ทูบิงโง่เนี่ยจะเอาไม่เหงาสวยท่ายาบอะไรเอเจก้าเสียพี่นี่ลูกเราไม่ตีบ่าวดูกลีเอเจ้าลองก้าปมแม่มาเปียบ่าวนี่กูได้ไม่ชินีบอะไรเอริมาตัวยาซาจิก้ามีหน้าที่พูดอันนี้ก็คุยเลยด้วยอันนี้รีก้าดูกลีเอมีหน้าบอกกูซีจับบี เนี่ยลงมาตีนี่ลงมาไปลองจีก้าไปเสียหายไปหนีไปเลยอาตัวลาบูเรตุริก้าเล่นตัวบิดอวันจีนี่เรตุริก้าเลยเนี่ยลงนี่พิวตัวไปเลยไม่ใช่ไม่ใช่ไม่ใช่ตัวมีมาเอ็นเนี่ยไม่กูเอาเข้าบิดอลูกาลงงานเนี่ยกางทองบิดอเล่นไปกันเลยไม่เอาจ่อละไปเอริมาอากูเนี่ยไล่เขี้ยบอาศัยลูกเอาเหงื่อจุยนี่เลยตัวเย่ไม่มาไม่สิงหรอกเขาเนี่ยก็ท่าลาเรตุริก้ามีไรดอเนี่ยเดินมาเอาบิดเนี่ยงานนี่พิวตัวไป
Aduwa labore dure gale, madhaji powemi talabi sobiro, tijan penejo alum pijaware. Ngeizane biamamo sure ejene, jajajin chemi aduwa lagere, messenye ngeiza, salon jo ugale, basura maname pibare. Erilune doligaro, tiwagani pianchen lagevare. Mionime alunga dobo da jabime, doligo dumima messinga, lunga in chenego awimakanobao. Lulu timachimishibene, Powenira so be yonji biro, Baluma pionpialu miabe, Lina pigani, Loma, yese libare. Dilone doliga pony yon de jama geni biro, Missurigale, Lema besaka piojabare. Ineguro, Baduma, we mecanovao. Salon joguaro gochu dama jaurajao. Eriyo abago, Loma che umlerobe, Teladu mumbiadele dene, inonjado akebare. Doli a chicken boa ganga so de lao. Joey a chicken aro, gongabare. Tegeluda, messine pianaino, doliga gochu tema egema. Jingle jingwa tawai. Teladu mumbiadrene inon jabi senimaro, tisuji poledajao, joga doligo jizu denibare. Messingaro, now telling lojinibime, meju yebabu. Tumago jaini de dule shibare. Pesanga dodin shibiro, tuye nemegaro, goji wene. Neos longaro, doligo jodajao, inomapu yejabau. Erimaro tusane piedriga, singer singe jonyabare. Doliga, the yohani pianchina bide nomaro, tusane mono ayon jagebare. Ludiago yochi ayon jadwaino, tusane nemezagarigo piobare. Tekarunga, yoji uendinga jongu jolabare. Erima doligo no salido. Nigona montuglie. Doliga, uendian neon jago, metamke, sajinibare. Hegon doli. Papi nidale. Uene. Palegua. Kamia, manevia yilankine, kido mamola. Igua. Mia bea jalule. Neumia, manevia madoneo. Ha. Palu madoya malegua, lugesa, papi lule. Madone, via andia shide. Quima daliale. Jedim si aming lamshi. The mimishi is a capio yalu, tada. Uwendinga sisu mensune o holida jao. Doliga gongai sine, payabia duishiago tatabare. Taisainabe laro matibao. Yoji uwendinga logisane, bedaune tuamabe, bedaum mabido yinikebare. Seuma donia delayabido, matigama piagong gudalo yakebare. Eriga sabi doligoro, nemimishi gongo tamokebare. Nauta diogado, donila mensure mosumajiba. Tiyoabian doligo mimu jinajao laji dare. Erima doliga, donila mi and neon jago suicide jibido, tusane sakago lukane piolai bare. Amaji. Palegue. Bodo unijai, wingadin jalime. Take? Ha, take bovia. Palu shamali? Eharo mati ubia, shamaro di jare. Mosumajiga, wana sakalo mayubido, widia chiminke bare. Taisan bungaro. So me lo yusatae chingwing adinga, chidware duga potuni manemawe, donila mie ingo gurain labi sakebare. Donila mingaro, wanda lono tabi gabare. Nyani yodo nami hore doli shiago api labi, basu inida magabe, nguitama chimi laibare. Dilone doliga name chilabiro, jodi nami hosi api, yongji mu mialabare. Tabime, la mirai mpibau. Jonema layo mimian durigale, de pipi mialaware. Dilune, jebio nabio, osabio gemae, lumu ye siwa yiri labi mejaware. Silu yen piola biro, pure dine pita miaware. Tenema no mima dioga, goengajine yolaware. Siago mejaluba. Mamine, de carebe piola me. She? Ni yojagi samhola. Ho, barisia. Do Mogogu, a shangwe gaze on a key donny, I say yes, she babby. Ara, patama mazalua. Ye and amiga? Metta toshe, masia. Jojo she. She, sia. Ye yo jaga. Baby, gwe. She? Ho ye la, sia. Elo biamiro, doliga tayagani tadwabi, pea beauty jago, when yaw pioque dobae. Majoshinga, Mogogu, sonan lido, to my yo jaga, we look in yabi. Dane to the Kayabiro, Chautema Bobani Bari. The Yamaro Basanshi, Mimibu Dioga, Migin Dajin in a Yaula Bari.
Holy, siya, ain't doing case up me to Luba, siya. Shall Jasu Mulum hola? She? How barisia? Pani de mile. Sunday the mimasia. Ye mudagayo? Tatabri dabasia. Caesar bibila. Okay, Arali, Nigang Shatali. Meno did that long what manyao. Oh, Arali, blue yeria mialui, shamalesia. Do a demo dabasia, kunyimasia, who kunyika? Pajeria, mamalone, piano. How de wulisia, to cuckoo. Duliga tanyagani tatuakevare. Tomorrow, Pesa Halone, Jangibare. O Nivon, good way ye. Mingla Wayo, Omingela. Maomi Mauku knew ya. Papilu Lebia. Gomaline sees at Hare de Modaga. A gemulumido, Jirepio Javi, Guelondora Abia. Pima Pia Libia. Ho debia. A pibiaga sabido. Doligo shinde mean, Yaga collida Abia. A lune, Tujan Jobe de Rigaro. Tugu alone Jesu Tinibio, three pija jang at the ene again to regale, Toligo Yonji Liza Lavare. The carungaro, Seguatega Puezaji Uje Waga, Nelon Yoga Pibi, a Tugu Siomang Wigon Jija Kami Kulato, Yoga Tadabi Piansin Lavare. The name of Tolin and Lepe Isama Sonjavare. Hey, Dugli. Pia? Minga. Tumiada, Benny Dime, Benny Babime, Bionida. Minga, your Benny Dima Legua. Did any dima bo, Ulia? Emma, may I go later or shall never? Gay, that's on a mimequa. Not penny dima, Piozan. Mapiovias in a uligale. Ha, Piozama, what ye Piozama, Homo ho digenova. Tilu digenio, Uliga palulu yama mulule. Me hoja manga, you know, Chelly the son of ye baby. Eh, go mutinova, name hosia dia. Ha ha. Gay, Pioa, Piopio. Maloba nebia. Hega. May yon lie me pisani am hola dole. Ule. Baro mamsia. Ule dambo masanit. Ha. Ah, dambo so yan jai da qua. Sayin papi male piovan. Sareni tima bebia. Ha. Jare no alume. Now go dambo sayin debi. Pioya no. Lebe is a name a shide duriga. Uje wae jidango. Now, son Jale Yarawa. A jongaro, the Ningunini Menaguna Imawe, Puzaji Ujewaga, O no, do job yabi, de son doware. Tireni agaro, a lu inye timmy mawa. Aini a lu ingaro, damo jibare. Puzajiga, damo nebue sabido, Shigemungo sani do mawe, mure mure sobido, a jo jubia leja dobi, Nia mawe, pujimi, de son doware. A lune, Janone and me hosia, diabian toliduga. Kujueji a kamune, babin son libare. Tuli at the gang as a lao shibi, bimi bababa. Sabin techan quene, the day he had nibi, a yamadoto, wulu diaware. Guru, da, saisia, no gone. Guru ye jango, sewins alu, cola rabia. Hoge, do yada wanda warisia. Bamian di genule. Kamiaha, do you abianu diarebia? A hoge, mamma vesia. Oh, bido. Kamiae children in the me a jamming alley, Tati mane lu jayare. Era mame labia. Mano mani jara vesiae. Madilu mibia ziumbia. Balu jizuni jao, dilu jamin jabi, hobionale. Erice mawe, genundu sakawa and shire niaguro, Shadilu yogi wait de une, killing a jonedu, Sabin go to taibon shingwene, insama canabi, simbe pursu aguene, nibibi luji diao, poundon yao yao lavae. Eda mia pira jao, Doliga Taimunia Bialai Bae. Ede Mialakmia. Ho bae maoyin liye. A chen yaye la uyede. Yabare maoyin liye. Hu yayin canalo no. John diga saisiane, saganine piojinova. Bioba gue, bioba bioba. Erima daibo yingwe mosi pavane. Sabin shishine, dekunesela lujiga. Lue nurega gundo jigo pibiro. Gunya wabi, genodo sagawango, natoni bae. Sotoga sea mirago pioyano, tuto tusane saisiae. Genoga jem mulo miro, don yellow, me monida. Mimane jagaro, debi, sobi, concha tara. Elima genoye se winninga. Cana gogani quabi, maume nid niago, yaudora abia. Eliniaga gena giloe. Biro eli oga, susha na jemiro, jolandeja odane, janiarebia.
จ้าก็เลยเจ้าลุงลุงพี่อาโก้ตาเลยจ้ะก็กูสวยบีมาเดินเลยจ้ะคันซ้ายไปจ้ะมีจีบอกกูชอบตัวละอาพี่เอ้ยอะไรมาช่างจะจ้าเนี่ยพูดเดียวกูตุยอะไรพี่ปีรอวิชูเซนเจเลยวิชาเลยเฮ้ยกังดูไหมขมยาพูมีเตยเจ้าเนี่ยบีละโอ้โอ้เจ้าเจ้าบาร์เลยพูดยังจะน่าโอเคบ้าพี่มีกูงาเกียร์มาเถอะมีกูมีเกียร์มากว่า พี่อาพี่อาเอ้ยไอ้พี่อาตาแต่งจ้าฮอลลี่เจนเนี่ยไงยืดวิ่งกูไม่ยอมดีละเว้ยไม่คุ้มยันเสียมาละไม่เสียมยาสิเนี่ยบ้าเอ้ยไม่เสียมยาสิเนี่ยเอ้ยไม่เสียเนี่ยมูสุยทีนี้ก็สาบิยามาตาวเนี่ยจ้าละไม่เนี่ยกูไม่เปียโนกาวโนสกาวกูเปียวมะกาวเนี่ยสกาวกูมาเปียวเนี่ยกูดูกาวมูโลจ้าละเกะตัวละไอ้ลูกเปียวบีโร่เลือดเท่ากันดังวิลล์ยานเนี่ยกาวงูตัวเลยจ้า เมื่อเราเนี่ยมาวันนี้พี่ตัวบีพี่มีตรียาลาโรเมื่อหน้าผมมาองค์ยี่เดียบบีมีข้อหนี้พี่นี่บ่าวีเอริมาบีอาใส่ใจจะน้องกูไม่มาเลยแล้วมาแค่นอบุลีแต่เนี่ยพงยี่จะมาไว้แก้บีบริสัยนี่ละเอ้ยเอริมาทุเรศเนี่ยอายุยี่สิบยี่ล้านเลยบีหัวใจเปลี่ยนจริงๆเนี่ยหัวเลยเปลี่ยนจริงเว้ยหัวหน้าสูงหน้าจามีเสียลูลูพี่บีโรเอ็งโอจะยุ่งช้าจ้าเจ้าเรื่องจานเนี่ยบีตัดทิ้งจีเขียนลาบ้าเว้ย ถ้าสูไม่คนที่คุณไม่พิจารณาคุณดูเลยเขาเก็บไม่ว่าเสียตัวเราเองก็งงสูผิดด้วยเอ้ยพี่รอนาเกะกูเลยขมยาก้าเอ้ยยศอาสงตีสงในเนี่ยเนี่ยที่พี่ในเนี่ยเนาะเขาบอกเลยเสียพี่จริงๆก็ไม่ใช่เนี่ยของพี่รู้พี่ยาละบ้าเก่ามาบีถ้าสูกูดูเลยนาเกะเอ้ยทำมาโมโหกูดูเลยก็เป็นนี่ตีในเมื่อสุดาก็มโหนายมูละเขาเดียบ้าจังตัวมีอะไรนาเกะกู อาลุนีบ้านไม่สกามาพี่นายบีโร่จะน้องกูจะน้องเส้นสารุไม่ยาวูบ้าพี่จริงๆเลยพี่ลุไม่ยาวูพี่จริงๆเสียพี่ลายเลยนี่ลูกทายลุไม่ยาวูบ้าน้องส่งทุกชาติก็รอจะน้องเป็นนี่บ้าพี่เมย์สุราจะน้องเห็นหน้ากูจะน้องลงว่าไม่ได้ไหนบ้าไอ้ลูกสกาเกาหลีลงมาไปได้บุญจริงเว้ยเนี่ยพูดจีก้าอ่ะบ้านนี่เนี่ยเราเว้นส่วนนี้จะมีลูกยามละเอาเก็บส่วนนี้บ้าพี่ มองยังก็ตีว่าเปลี่ยนบัวกันเลยทุสันเนี่ยอายุงูยากเกินอาสุรอถ้าแกนทุจริตไปกูแกนกางน้ำหอบุโนตัวมีอาจารย์กูตีบีโร่กูจะงูเปลี่ยนมีมาเปลี่ยนอะไรเนาะเปลี่ยนอะไรเนี่ยดูกูไม่ได้เนี่ยกูไม่ได้เนี่ยไม่ได้นะบ่อันนี้สักมีมีชีเอเป็นนี่จะดูตียาเมื่อสุราลุงกูอายุทุสันเนี่ยปุ๊กเนี่ยเล็กน้าบีร่าเปลี่ยนยาชินิกาเวยานุนีบ้าเปลี่ยนอะไรนะอาบีร่าเอร่ากูจะดีเนาะ น้องเทพบอกว่ากูก็จะไปเป็นเส้นนี้นะเป็นเส้นไหนนะบอกลูกเลยเสียจีก็ไปดูเลยบ้างงาก็งามหัวผู้กูเปล่าจะน้องน้ำเลยรู้เสียงงาก็งามหัวผู้สุดละโลกามางามชีวูโลตินี่ลูกเว้ยงาก็เลยมันมีหูตัวก็เลยมันมีหูกูมันมีได้บอกว่ามาตีดียังในช่วงแกนี้ละงาดูอารมณ์เตลูจีเว้ยกว่าเก๋เราสามคนนั่งไม่จอดเต้นไม่เข้าเสียมองดูเลย ไม่เห็นเลยพ่อเอริมาโทรลีก้าไม่มีใครเลยอะไรตัวเลยตัวเองยังเลยพ่อกูอุดัยบุญยศกูพียงแค่เปล่าเลยไปพูดจีก้าแล้วว่าพี่กูติดชาร์จไปรอโทรลีเอตากูไม่มีนี่กูเลยไม่เลยไปอืมอายุเลี้ยบเจ็ดสันเลี้ยบเจ็ดนวลเลี้ยบเจ็ดนี่พี่กูมองดูกันเลยเขมยาที่นี่บ้านนี่เลยโอ้ที่นี่ที่นี่ก็หนุนนี่บ้าเฮ้ยเฮ้ย ทีนี้ตีนี้ก็หนุนนี่เนี่ยคนนั้นไอ้เกวี้ยงนี่สาบีพยายามชิงเงินเส้นยึดได้ไปบีโร่ปฏิเสธบีกูนอริกูป้ามีอาเกวี้ยป้าวนาเล่ป้ามีอาเจ้าหันแต่งอะไรเนี่ยเสียงนวลบาร์เลตุริกูเลยกูดูกำมือพี่บีเปลือยหนอเป็นนี่ทีเลยบ้าไม่เห็นมือนี่เส้นนี้ทีเว้ยบาปีรู้เลยบ้าไม่เห็นนักเกิดจับบ้ากว่าเก๋ๆตัวเราไหมโหนี่นี่มองขึ้นมาเสียจิตรู้ก็เบิกอะไรบ้าเนี่ยไม่ก็ยอมไปลูกคนเลย ดาวริมมีวันนี้กว่าไม่อารมณ์ต้องอย่างนักก็ตีดีจะจะห้องไหนมั้งจีจังเอริมาดูเลยก็เสียดีจีอุดัยบุญเส้นสีเนี่ยช่างจะส่งคลิ้งเงี้ยมีลงนี่ก็สู้ใส่ไปอายุขันไล่ไปยามาละไม่เอาบ้างที่มาดูเลยลูดระวาเรงก็นี่สักมีมีชีวิตกว่าอารมณ์ก็ตากันดูจีเว้ยอาเปียวได้ได้หนาดูไม่บอกว่ากูก็มีกว่าไอ้ลูกเปียวบีโร Kelingan ye lagu sebi, tonyo ta trato abai. Chano le,
ทุกสัปดาห์ลูดงเย่จังก็สนุนพิเศษไปรอหลังคุยกันเลยไปเอรีลุงเอ๋มันก็เซ็งกิจสารเรื่องนี้ไปรอกูจะจีเอ็งก็ไม่อยากพิจารณาแต่ไปเล่าชีวิตว่าไปทวิเม่กูจะจีก็ยาวหลังเขวาเลยตัวยาวหลังเนี่ยก็รอจะนิ่งหนีไปเสียงอยู่เสียงอยู่ฮะกูจะจีว่าลาบยาเกะลาบยาลูกเอ๋เลยต้องมาต่อรอบเอาบยาเอี้ยจีจะก็พิเศษสิลูบยาป้ามีอะไรกูจะจีอ่ะดูกลิ่นส่งหน้าบีบยาบยา ดูเลยส่งหน้าบีเป็นยังไงสนิทนี่เนี่ยตะกงจอมาเลยเป็นเรื่องบริสุทธิ์กวนลงตัวเราหรือเปล่าเว้ยพี่มาพี่อะไรบ้างปีกันได้ดีไปกับไปกางยี่อุซ่าแต่การรู้เสียเอ้อันนี้ซ่ามีมีสิบเอ็งกูเสียเอ้เข้าไปเลยอพยพจีบอยู่เลยอันนี้ซ่าสุราไม่มีสิบเอาลูดาเรงก็ติงหาร์ดเนตาร์วิจิบ้าไปลูดีปีนี้เนี่ยไปห่อห่อเปียวเตจินเตมีตินิสิเมสวยเนาะ มองช้ามันเลยตีกูตีหามาว่าทวิเม่ตีจริงที่อารีกูจูบินไม่ยานี่เรตุริกาปีนี้ชินีลาแต่มาโมโหแสดงมาอายุไปชินีลาปีนี้ทุกชาติสังเกตอายุแค่มุมยาลาไปรู้ว่าพี่โอซิกามูอพูจีเอจูดินตรีเป้สมามูจาวนาเกะกูจูดินมันตีเนี่ยเนี่ยไม่เข้าใจดูลีการอโกโดกามูรีเน่เพราะว่ากูกังวลในเขี้ยบอะไรโอเคว่าบ้างทีนี้มาติดสับปีกีราโรมองยูมาอินเตลินยิ่งตาทาร์เอ้ตีว่าบ้างไม่เข้าใจสุดเลยแสดงกูติดสับปีกีราพี่บาร์เอ้บ้าง